ມາເບິ່ງດູເງິນ ມີເງິນເທົ່າໃດ. ເອົາເຂົ້າຕີມາໜ້ອຍ. ຮະ ມາແຕ່ການ ພໍ່ແມ່ພີ່ນ້ອງເອີຍ. ເບີກເງິນມາ 3000 ປັນກັນຄົນລະ 1500 ມາໃຫ້ອີ່ແມ່. ສະບາຍດີນ້ອງນ້ອຍ. ໃສອັນເຂົ້າຕີ ເອົາເຂົ້າຕີມານຳແມ່. ມາຮອດເຮືອນກະເມຍໃຊ້ງານໂລດ ປະຕູ ເອີ ຫານຸ່ງເສື້ອນີ້ໄວ້. ໂອ້ ແລ່ນລຸນກຸນລຸນກຸນເລີຍ ຍາຍມອນ. ເອົາຮອດໃສ່ໂລດ ເຄື່ອງກະ ມານ້ອງນຸ້ຍ ເອົາເຂົ້າຕີມາ. ຫົວ ນີ້ ມີແຕ່ແນວເພນະ ບໍ່ຢູ່ແລ້ວ ມີແຕ່ແນວເພ. ປານະ ໂອ້ຍ ໄລ່ໜີຕະຫຼອດເນຍ. ນີ້ນະ ນີ້ກະເພ ເພເບິດທຸກຢ່າງ. ຄົນນະກະຊິເພແລ້ວ ແຖມໜັງບໍ່ຫຸ້ມກະດູກໄວ້ກະຄືຊິເພ. ພໍ່ນ້ອງອຶ່ງກຳລັງຊິເພດຽວນີ້ ໄອອຸທຸມອຸທຸມຢູ່. ມາໜ້ອຍ ນຸ່ງແມ່ສົ່ງນະ ເຮັດຫຍັງຫັ້ນນະ? ອີຫຼ້ານະ. ເຮືອນກະນີ້ ເຮືອນກະນີ້ແຫຼະ ເຮືອນກະ ຄັນບໍ່ຢູ່ແລ້ວກະຮົກປານນີ້ແຫຼະ ແນວຮົກ. ໂອ້ ໄກ່ກະ ນີ້ກະລົດປູເພິ່ນຢືມມາກະເພ. ເອີ ໃນໃສ ເອົາມາເບິ່ງດູເງິນນະ ມີເທົ່າໃດ ເອົາມາເບິ່ງດູ ຕົວະບໍ່ຈັກ. ມາ ເອົາມາເບິ່ງດູ. ປູແປດ ໂອ້ ໂອ້ຍ ເກັບຕະປູກ່ອນ ພໍ່ແມ່ພີ່ນ້ອງ. ສະບາຍດີນ້ອງນ້ອຍ. ສະບາຍດີ. ເອົາ ຈັບກ້ອງໃຫ້ອີ່ພໍ່ແດ່ ຢ່າຈັບທາງນັ້ນ. ເອີ ຈັບຂ້າງ ຈັບຂ້າງພີ້ ບໍ່ຈັບທາງນີ້ ຈັບຂ້າງ. ເຫັນບໍ່? ເຫັນ. ເອີ ເຫັນກໍຈັບ ຈັບພີ້ ເອົາມືໂຕນີ້ຈັບພີ້. ເອີ ມາ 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 ຊອກຫົວນຳກັນ ພໍ່ແມ່ພີ່ນ້ອງ. ມາແຕ່ວຽກ ມາວຽກເຮືອນຕໍ່ອີກ. ໃຊ້ເງິນນະ ເອົາອອກມາເບິ່ງນະແມ່ ຕົວະບໍ່ຈັກ. ໂອ້ ຕົວະ ຕົວະ. ເອົ້າ ກົ້ນເຈົ້າຄືເປື້ອນນະພໍ່? ເປື້ອນແລ້ວ ຄົນເຮັດວຽກນະ. ໃຫ້ ໂອ້ຍ ເງິນ. ໂອ້ ເຈັບແອວ ຍັງມາຕໍ່ຫົວອີກບາດນີ້ ເຈັບແອວກໍເຈັບ. ແກ້ວເຂົ້າ. ນາງ ນາງ ນ້ຳມົນ ນາງ ນາງ ເພາະບອກອີນາງ ນ້ຳມົນ. ຍັບອອກ ເຈົ້າບໍ່ນຸ່ງເສື້ອ. ເອີ ປະ ມີຫຍັງຍາຍ? ອໍ ຊິມາຍໍນີ້ອີກບາດ ເຈັບແອວ ພໍ່ເຈັບແອວ. ວ້າ ຫຼູດອອກເບິດແລ້ວ ພໍ່ແມ່ພີ່ນ້ອງ. ບັກອ້າຍກໍຍັງບໍ່ມາເນາະ ອຶ່ງເນາະ. ອຶ່ງມານີ້ຕອກອອກ ພໍ່ແມ່ພີ່ນ້ອງ ຕອກນີ້ຍໍຂຶ້ນ. ຖ້າຕອນແລງພຸ້ນລະ ຈັ່ງເຮັດໂຕນີ້ຮະ. ຕອນແລງພຸ້ນ. ເອີ ອັນນີ້ມັນແລງແລ້ວ ອັນນີ້ຄ່ຳເລີຍ. ໄປທາງໃດເນາະ ອຶ່ງເນາະ? ຄ່ຳນະ ມັນໄປປູກມັນ. ໄປປູກມັນ. ເອີ ປູກມັນ ໄປປູກມັນນຳແມງຄຸນ. ເອີ ກົມບໍ່? ນ້ຳມັນ ນ້ຳມັນຄຸນກົມ. ໂອ້ ໂອ້ຍ ມັນເປັນອີ່ຫຍັງນີ້ພໍ່? ເອົາ ເອົາ ນີ້ ໂອ້ຍເນາະ ເຮັດຄືປານນັ້ນເປັນຊ່າງ ຫ່າເອີຍ. ຕອກຕະປູກໍຄົດ ຂະໜາດໄມ້ຍາງຍັງຄົດ ຄືວ່າແຫຼະ ເຈັບແອວເນາະ. ຕອນຄ່ຳບໍ່ຕື່ນມາ. ເດ້ ອີ່ຫຼ້າຄົນງາມມາເລີຍ. ນັ້ນ ໄປຫາພໍ່ໄປ ໄປຫາພໍ່. ໂອ້ຍ ແມ່ ມາເອົານ້ອງ ແມ່ນີ້ແມ່ ພໍ່ ບໍ່ ບໍ່ ແມ່ມາເອົານ້ອງເດີ. ໂອ້ຍ. ໃຫ້ມີແນວຫ້ອງເລີຍ ຕອກລິບຢູ່. ເຈັບແອວເດ້. ໂອ້ຍ ອ້າຍກົງແນ່ ຢ່າ ອັນນີ້ອ້າຍກົງແນ່. ມີແຕ່ຫົວນ້ອງຫຼ້າຕຸ້ມບຸ້ຍ. ໂອ້ ເອົາຕະປູແປດພຸ້ນເວີຍ ເອົາຕະປູແປດໃຫ້ພໍ່ໄປ. ຈະລອຍແຂນເພິ່ນນະ. ມາກັບ ເອົາຕະປູແປດເດີ. ສະບາຍດີນ້ອງນາງຫົວແດງ ສະບາຍດີ. ສະບາຍດີຈຸ້ມປຸ້ຍ ຈຸ້ມປຸ້ຍ ສະບາຍດີ ສະບາຍດີ ສະບາຍດີ. ເດີ ຢາກໂດດກອດພໍ່ໂລດນີ້ ຫາແລ້ວຢາກໂດດກອດແລ້ວໄດ໋ອັນນີ້ນະ. ມາ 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 ມາ. ແພງບໍ່? ແພງພໍ່ບໍ່? ຮະ? ຍາຍລາວແພງພໍ່ເດ້. ນີ້ລະນີ້ ແພງເດີ. ເຕ້ ເຕ້ ຄ່ຳແລ້ວພໍ່ແມ່ພີ່ນ້ອງເອີຍ. ມາໄວທ່ອນໜຸ່ຍເອີຍ. ປິ່ນດັງ. ເອົາ ຈັບ ຈັບນີ້ ບໍ່ ຈັບທາງນີ້ ຈັບ ຈັບ ເອົາ ເອົາ ເອົາໃຫ້ໝູກັດຕົວນະ ກັດເບົາ ກັດ. ບໍ່ໂຕນີ້ຫະ? ແມ່ນນີ້. ໂອ້ຍ ໄດ້ດູເນາະ. ໄລ່ແຂນໝົດເລີຍ. ພໍ່ ພໍ່ ຮະ? ຈັບກ້ອງ. ຮະ? ເຮັດແລ້ວລະບໍ? ຍັງ. ໄລ່ແຂນໝົດເລີຍ. ເອີ ຕອກທາງນີ້ກ່ອນ ທາງນີ້ສາມດອກຍັງບໍ່ເຂົ້າຢູ່. ນ້ອງໄປເອົາຄວາມໃຫ້ພໍ່ແດ່ ເພາະວ່າມັນມືດແລ້ວນີ້. ຕອກເຂົ້າແບບຄົດໆເລີຍ. ໄປ ເອົາ ຂໍຕີແລ້ວລຽບຮ້ອຍ. ຕຶງປຸ້ຍ ຕຶງປຸ້ຍ. ໃຊ້ເງິນນະ ເອົາມາເບິ່ງດູ ຕົວະບໍ່ຈັກ ຕົວະຂາຍອັນຮ້ານ 700,000. ໂອ້ຍ ຂາຍກໍຊື້ເຂົ້າຊື້ນ້ຳ. ຊື້ເບິດເທົ່າໃດນະ? ໃສ່ນ້ຳມູກນ້ຳມັນ ເອົາໄປແຕ່ລະມື້. ໄປໃສ 50,000 ໜຶ່ງ. ເອີ 50 ແລ້ວ. ມື້ເຊົ້ານີ້ 25,000 ໜຶ່ງ. ຊື້ແນວໃດ ຊື້ເຂົ້າກິນແຕ່ລະມື້? ໃສ ເອົາມາເບິ່ງເບິ່ງດູ. ໂອ້ຍ. ເອີ ໃສ່ນ້ຳມັນ 50,000 ໜຶ່ງ. ເທົ່ານັ້ນກໍເວົ້າເລີຍ. ແຕ່ມາຈັກມື້ເລີຍ ໄປຖາມເຈົ້າ. ໂອ້ຍ ມາກໍໃສ່ຫ້າຫົກມື້ໜຶ່ງ. ເອີ ຫ້າຫົກ ແປດມື້. ໄປໄລ່ດູມື້ 50. ໂອ້ 50 ກະຮອດບໍ່ 50? ເອີ ເຂົ້ານ້ຳແຕ່ລະມື້ ຂໍເອົາເດ້ ຊື້ເອົາເດ້ ໄປໃຫ້ແຕ່ລະມື້ນະ. ໂອ້ ມັນຊິຮອດພຸ້ນບໍ່? ເອີ ບໍ່ຮອດດອກເຈົ້ານະ. ຢ່າພານ້ອງຫຼິ້ນ ຢ່າພານ້ອງຫຼິ້ນ. ໄປຂໍເອົາໄດ້ ເຂົ້າໄປແຕ່ລະຢ່າງນະ. ເອີ ຂໍເອົາ. ໄປໃສລະເງິນນະ? ໄປເອົາມາເບິ່ງໜ້ອຍແມ້ ກະເປົານະ. ກໍເອົາຂຶ້ນມາດູແຫຼະ ເອົາມາເບິ່ງດູແຫຼະ. ໂອ້ຍ ມີແຕ່ເວົ້າ. ໄປໃສ ເອົາມາເບິ່ງກ່ອນ. ໂອ້ ປ້າ ລູກເອີຍ ເອົາ ຫິ້ວຂຶ້ນມາລູກ ຫິ້ວຂຶ້ນມາລູກລະ. ປ້າ ເກັ່ງອີ່ຫຼີ ພໍ່ຍັງບໍ່ໄດ້ບອກຊ້ຳ ເອົາຂຶ້ນມາເລີຍ. ໂອ້ ໂອ້ ເອີຍ ໄປເອົາມາເບິ່ງແມ. ໂອ້ຍ ຕົວະແລ້ວນີ້ ບໍ່ໃຫ້ເບິ່ງ ຕົວະແລ້ວ. ຫາເດ້ ຕົວະແລ້ວ. ເກັ່ງອີ່ຫຼີ. ໃສ ໄປເອົາມາເບິ່ງດູ ຕົວະແລ້ວນີ້ ຕົວະແລ້ວ ໃຫ້ 50,000 ໜຶ່ງ ໃສ່ນ້ຳມັນໄປມື້ດຽວນີ້. ເອີ ໄດ້ໄລ່ເອົາມື້ດຽວ ທີ່ຜ່ານມາບໍ່ໄລ່. ຄົນເຮົານະ ຊື້ຫຼາຍມັນກໍເປັນສັດ ຊື້ຫຼາຍມາຕັ້ງ 15 ປີ ເຂົາຈົນເຫັນເປັນຍ່າງງໍໆແງມນຳໝູ່ນີ້ແຫຼະ ບໍ່ຢາກຊື້ແຫຼະກັບຄົນຜູ້ນີ້ນະ. ບໍ່ຢາກເປັນສັດແລ້ວສຳລັບຄົນຜູ້ນີ້ນະ ສຳລັບຜູ້ອື່ນບໍ່ຈັກບຸ ແຕ່ຜູ້ນີ້ບໍ່ຢາກເປັນແລ້ວ ຜູ້ນີ້ຍອມແລ້ວຜູ້ນີ້ນະ. ໂອ້ ມັນຂຶ້ນມາ ເຮັດກໍເຮັດເພື່ອລູກນີ້ແຫຼະນີ້ ເຮັດເພື່ອລູກ ເຮັດເພື່ອລູກຕິ. ເອົາເມຍໜຶ່ງນີ້ຍັງບໍ່ລອດ ເອົາເມຍສອງເຮັດເພື່ອລູກ ເອົາມາໄວ້ເພື່ອລູກບໍ່ ເມຍຜູ້ທີສອງນະ. ເອົາເດັກນ້ອຍເດ້ 15 ປີມາໄວ້ເພື່ອລູກເນາະ ລູກ 14 ຜູ້ທີສອງ 15 ເວົ້າຫຼາຍອີ່ຫຼີ ບໍ່ໄດ້ເວົ້າຫຼາຍ ເວົ້າອີ່ຫຼີ. ເຈົ້າ ຂ້ອຍບໍ່ກ້າເອົາລົງເວີຍ ຂ້ອຍຊິເອົາລົງໃຫ້ເຈົ້າຊະ ໃຫ້ເຈົ້າມັນສະໃຈເຈົ້າຊະ. ເອົາ ແລ້ວແຕ່ເຈົ້າເນາະ ແຕ່ລະມື້ກໍຄິດໄຫ້ນຳເຂົາຢູ່ໄດ໋ນີ້ ເຫັນໄຫ້ຢູ່ຄູ່ມື້. ໄປເອົາເງິນພຸ້ນມາເບິ່ງ. ບໍ່ ເວົ້າຍິບໆ ເວົ້າໄຫ້ຫົວ ໄຫ້ຫົວນຳເຂົາຢູ່ ໄຫ້ຫົວ ໄຫ້ຫົວເລີຍ ມາຢູ່ນຳຂ້ອຍ ມາຈອບເນາະ ຈອບເປັນຫຍັງ ແລ່ນເຂົ້າມາແມ ເທື່ອລາວມາເນາະ ຄິດຮອດລາວແມ. ເອົ້າ ເຮືອນລາວຢູ່ເທິງພຸ້ນເດ້ ບໍ່ແມ່ນຢູ່ລຸ່ມ ໄປຫາລາວ ເຮົາບໍ່ກ້າ ບໍ່ກ້າໄປ ຢ້ານມີຄົນຮ້າຍ. ເຂົາກໍບອກຢູ່ ເອົາເງິນມາ 50 ລ້ານ ງົວຫ້າໂຕ ທອງ 10 ບາດ ເຂົາຈຶ່ງຊິມາ. ຜູ້ໃດໃຈດີຢາກຊ່ອຍ ພໍ່ນ້ອງອື່ນກໍຝາກເງິນມາແດ່ເດີ ຄ່າດອງ. ໂອ້ຍ ບໍ່ໃຫ້ໄປຊ່ອຍດອກ ຖ້າຜູ້ໃດຮູ້ຕົນນ່ະນະ. ໂອ້ຍ ເວົ້າ ເວົ້າ ມາ ເອົາມາລູກ ບັກອ້າຍເອົາຂຶ້ນມາໄດ້ບໍ່? ມ່ວງບໍ່? ເອີ ມ່ວງພໍ່ເອົາມາແຕ່ພຸ້ນເລີຍ. ໃສ ເອົາມາເບິ່ງດູຫາ. ເອີ ຈັກຫາປະຫັ້ນແຫຼະ ຈັກໜ້ອຍພໍ່ເອົາລົງໄປເອົາເອງດອກ. ເກັບເອົາມ່ວງນະ. ໃສເງິນນະ? ເຮັດຫຍັງເອົາເງິນໃຫ້? ເອົາມາເບິ່ງ. ເອົາເບິ່ງອີ່ຫຍັງ ເອົາເບິ່ງກໍເບິ່ງເອົາ. ເຈົ້າກ່ຽວໄປເຮັດວຽກເຈົ້າມັນແລ້ວ ແລ້ວເອົາລົດຂ້ອຍມາຫັ້ນ. ຂ້ອຍບໍ່ມີລົດໄປໃສ ແລ້ວມັນຈະຊື້ ຊື້ແລ້ວມັນເບິດດຽວນີ້ນະ. ຫັ້ນ ຕົວຫຍັງຫັ້ນ ຫັ້ນ ນີ້ ໃສ ຖີບອອກມາເບິດ. ນີ້ ເດ້ ມີຫຍັງຫັ້ນ ມີຫຍັງກະຕິ້ວ ມີຫຍັງແຕ່ລະຖົງ. ໃສ ຫັ້ນ ມີຫຍັງຫັ້ນ ບໍ່ມີຫຍັງດອກ ປຶ້ມຫັ້ນ ຫັ້ນ ຢາດອກຢາດົມນີ້ ມີຫຍັງນີ້ ຫັ້ນ. ເບິດສ່ຳນັ້ນບໍ່? ເບິດສ່ຳນີ້ ຂ້ອຍບໍ່ມີ ຄົນບໍ່ມີລົດບໍ່ມີລາງ ນີ້ແຫຼະ. ເຈົ້າກ່ຽວເຮັດວຽກເຈົ້າມັນແລ້ວ ແລ້ວເອົາລົດຂ້ອຍມາ. ຂ້ອຍເຮັດວຽກນີ້ເຈົ້າບໍ່ໄດ້ເງິນນຳຂ້ອຍແມ່ນບໍ່? ມີແຕ່ຂ້ອຍໄດ້ເງິນແມ່ນບໍ່? ເບິ່ງໜ້າວ່າຊິເປັນແນວໃດເນາະ ແຕ່ວ່າ ເບິ່ງໜ້າກໍເປັນແບບນີ້ແຫຼະ ເບິ່ງໜ້າ. ເງິນເຈົ້າເຮັດວຽກມາ ມາໃຫ້ຂ້ອຍ 500,000 ເງິນຫຍັງ ເງິນເຈົ້າຢືມຂ້ອຍ ແລ້ວເງິນຂ້ອຍຊື້ເຂົ້າຊື້ນ້ຳໃຫ້ເຈົ້າ ໃສ່ນ້ຳມັນນ້ຳມັນໃຫ້ເຈົ້າ ເຫຼືອຫັ້ນລະເຈົ້າກັບຫ້ອງໄປ ໄປຈ່າຍຄ່າຫ້ອງຄ່າໃຫ້ເຈົ້າ ໄປໃຊ້ຈ່າຍທີ່ເຈົ້າກູ້ຢືມມາ ແລ້ວເອົາເທົ່າແຕ່ເງິນຂ້ອຍ. ຂ້ອຍເບີກມາໃສ່ນ້ຳມັນນີ້ເດ້ ເບີກມາໃສ່ນ້ຳມັນ ພໍ່ແມ່ພີ່ນ້ອງ 3,000 ນີ້ກໍມາໃຫ້ເມຍແລ້ວ ຢາກໄດ້ກໍຂໍເອົາເລີຍ. ນີ້ໃຫ້ຖືຊື່ໆເດີ ນີ້ເດີ ນີ້ເດີ ຖື ຂ້ອຍຈະເອົາໃນສຳລັບເງິນຂ້ອຍ. ໃຫ້ຖືຊື່ໆ ເງິນຂ້ອຍນະ 500,000 ເງິນຂ້ອຍ. ສາທຸ ຕະກີ້ໃຫ້ເທົ່າໃດກໍບໍ່ໄດ້ຍັງ ຍັງບໍ່ໄດ້ວ່າສັງ. ຕະກີ້ຍອມຮັບໃຫ້ໃຊ້ ຖ້າມີເມຍນ້ອຍນີ້ຂ້ອຍບໍ່ໄດ້ສູ່ເອົານຳ ຍ້ອນຫຍັງ? ກີ້ເອີຍ ມາໃຊ້ເງິນເດີ. ບໍ່ໃຊ້ເງິນ ໂລດ ບອກວ່າໃຫ້ເອົາໄປໃຊ້ໜີ້ ແລ້ວໃບຕາດິນຂ້ອຍຄືນມາເທົ່ານັ້ນແຫຼະ. ເອົາ ກໍໃຫ້ໂຮມເອົາເດ້ນີ້ ເວົ້າຫຼາຍແຮງອີ່ຫຼີ. ໂຮມເອົາ ເບິດເດືອນມາກໍເອົາໄປຄືເກົ່າ ຖືຊື່ໆ. ອ້າວ ກໍມັນຈຳເປັນ ໂຕໃດຈຳເປັນກໍຊ່ອຍກັນ ໂຕໃດບໍ່ຈຳເປັນກໍບໍ່ໄດ້ຊ່ອຍ ຈັກວ່າແນວໃດເນາະ. ໂອ້ຍ ວ່າ ອູ້ ມີແຕ່ເວົ້າໃຫ້ຢາກຮ້າຍເລີຍ. ມາເພ ໂອ້ຍ ໂອ້ຍ ກໍຢືມມາກໍເຮັດຄືບໍ່ໄດ້ກິນນີ້. ຜູ້ນັ້ນກໍລ້ານໜຶ່ງ ຜູ້ນີ້ກໍລ້ານໜຶ່ງ ອັນນັ້ນກໍແປງລົດ 2 ລ້ານ ຊິໄດ້ກິນຫຍັງ? ເອົາມາ 4 ລ້ານກໍ ອັນນີ້ລະເວົ້າ ເອົາເງິນມາໃຫ້ກໍຍັງເວົ້າ ເຮັດແນວໃດກໍຍັງເວົ້າຢູ່. ໂອ້ຍ ເວົ້າຍັງຄົນບໍ່ຖືກໃຈ. ຖ້າບັກຍາ ຖ້າບັກຍາພຸ້ນແຫຼະ ຜູ້ຖືກໃຈ ຜູ້ ບັກຍາມັນຊື້ໄກ່ຊ່ອຍ. ມັນບໍ່ກ່ຽວເຂົາດອກອັນນັ້ນ. ໃຫ້ກຳລັງໃຈ ສູ້ໆ ສູ້ໆ ສູ້ຊະ. ອັນນີ້ດີໃຈກໍໄປແຫຼະ. ເອົາ ກໍບໍ່ໄປ ເປັນຫຍັງ? ເອົານະແມ່ ຢາກໄດ້ກະ ເອົາ ບໍ່ໄດ້ເອົາ. ໂອ້ຍ ຍ້ອນຫຍັງ? ຍ້ອນເຂົາບໍ່ເປັນຫຍັງກັບເຂົາ ບໍ່ຄືເຈົ້າ. ບໍ່ງໍ ໄປຫາເງິນຕາກແດດຕາກຝົນມາ. ບໍ່ກ່ຽວນະ ມານອນຢູ່ເຮືອນ. ບໍ່ກ່ຽວແຫຼະ ເຂົາມັກເນາະ. ເຂົາມັກ ເຂົາ ຂົາບອກເຂົາມັກ ມັກກໍລົງມາ ກໍບອກມື້ດຽວໜຶ່ງ. ອັນນີ້ຮູ້ຈັກຢູ່ໂຕເປັນຈັ່ງໃດ. ເຈ້ຍມາໃຊ້ເງິນເດີນີ້. ເບີກມາ ເບີກມາໃຫ້ອີ່ເຖົ້າ 1,500 ນີ້ ໄດ້ຄູ່ມື້ ຄູ່ມື້ກໍຢ່າແຫຼະ. ເອົ້າ ຄັນວ່າເທົ່າໃດກໍ ທອງ 50 ບາດ ທອງ 10 ບາດ ທອງ 10 ບາດ ເງິນ 50 ລ້ານ ງົວຫ້າໂຕ ຍອມແຫຼະ. ຄິດຮອດກໍຊິອົດເອົາ ເທົ່ານັ້ນແຫຼະ. ເອົາ ເອົາ ຖອນແຕ່ເງິນຂ້ອຍ 500,000 ນີ້ ໄລ່ຫັກອອກ ສົ່ງຄືນ. ໂອ້ຍ ຈະແມ່ນຊາດເດ້. ໂອ້ຍ ສັງ